မႃးတူၺ်းၸွမ်းၵၼ်ထႅင်ႈလႆႈၶႃႈၼေႃႈ။ ၶူဝ်းၶွင်ၵေႃႈ မီးပၼ်ၵူၼ်းၸိူဝ်း ၶူဝ်းၶွင်ၼမ်တီႈၸႂ်ၶႃႈၼႃႇ။ သူၼ်ၸႂ်ၶူဝ်းၼႆႉ တၵ်ႉမႃးလႆႈၶႃႈၼေႃႈ။ ၸိူဝ်းၼႆႉၵေႃႈ တႃႇႁၢင်ႈၶိူင်ႈႁၢင်ႈၾၢင်ၶႃႈၼႃႇ။ ၸိူဝ်းၼႆႉ ၼႆႉၵေႃႈ တေပဵၼ်တႃႇႁၢင်ႈၶိူင်ႈၶႃႈၼႃႇ။ ၸိူဝ်းၼၼ်ႉဝႃႈ ၶရိမ်ႇဝႃႈ သင်ဝႃႈ ၸိူဝ်းၼႆႉၶႃႈၼႃႇ။ ဢၼ်ၸဵတ်ႉၼႃႈၵေႃႈ တေမီးၶႃႈၼႃႇ။ ၼႆႉၶႃႈၼႃႇ။ ၼႆႉတေပဵၼ်တူဝ်ဢၼ်ၸဵတ်ႉၼႃႈၶႃႈ။ ၸိူဝ်းၼႆႉ ၼႆႉၵေႃႈ တႃႇၽူႈယိင်းၶႃႈၼေႃႈ။ ၽူႈယိင်းသူၼ်ၸႂ်ၶူဝ်းၼႆႉ လိူၵ်ႈလႆႈၶႃႈၼႃႇ။ ၸိူဝ်းၼႆႉၵေႃႈ တေမီးပဵၼ် ၾွင်တႃးၼႃႈၶႃႈၼႃႇ။ ၾွင်တႃးၼႃႈၸိူဝ်းၼႆႉ မၼ်းတေမီးသၢမ်မဵဝ်းၶႃႈၼႃႇ။ မၼ်းတေမီး မၢႆ 1 မၢႆ 2 မၢႆ 3 ၶႃႈၼႃႇ။ မၼ်းတေမီးသၢမ်ဢၼ် ၸွမ်းၼင်ႇဢၼ်လႄႈဝႆႉၶႃႈၼႃႇ။ ၸွမ်းၼင်ႇဢၼ်လႄႈဝႆႉၶႃႈၼႃႇ။ ဢူဝ်ႇၶေႇ သူၼ်ၸႂ်ၶူဝ်းၼႆႉ တၵ်ႉမႃးလႆႈၶႃႈၼေႃႈ။ ယဝ်ႉၵေႃႈ ယႃႇပေလိုမ်း ၵူတ်းတိတ်းတၢမ်းလႄႈ တိၵ်ႉလၢႆႉ တိၵ်ႉသျႄးပၼ်ၼႆၶႃႈၼေႃႈ။ ဢူဝ်ႇၶေႇ ၾၢၵ်ႇတိတ်းတၢမ်းပၼ်ၶႃႈ။